ཡ་ཇུ་ཏེ་ནེ་ད་གོ་མ་ང་དང་སྐྱབས་འགྲོ་གོ་མ་ད་ཏེ་ནེ་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན། འོ་ཏེ་ནེ་ད་སངས་རྒྱས་ཆོས་དགེ་འདུན་ཏེ་ནེ་བླ་མ་ཡི་དམ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་རྣམས་ལ། དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཀྱི་བར་དུ་ཏེ་ནེ་ཁྱེད་རྣམས་ལ་སྐྱབས་སུ་མཆིའོ། སྐྱབས་བཅོལ་ལ། སྙིང་རྗེ་ཐུགས་རྗེས་གཟིགས། སྐྱབས་པར་མཛད་དུ་གསོལ་བསམ་སྟེ། ཏེ་ནེ་ཏེ་ཟུག་གི་སྐྱབས་འགྲོ་ཞིག་གོ་མ་མཛད། ཏེ་ནེ་ད་སེམས་བསྐྱེད་ལ། བདག་གིས་དགེ་སྦྱོར་གྱི། བསོད་ནམས་ཀྱིས། འགྲོ་ལ་ཕན་ཕྱིར། སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན། ཏེ་ནེ་ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་འདི། ཏེ་ནེ་ཅི་ཕིའ་ཡིན་ཟེར་ན་ད་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཞིག་ཐོབ་དགོས་ཤེས་འདུག། འོ་ཏེ་ཕིའ་ངས་འོ་དགེ་བའི་རྩ་བ་དེ་བསགས་ཏེ་ཡིན་བསམ་སྟེ། འོ་བསམ་པ་བྱང་ཆུབ་མཆོག་ཏུ་འོ་ཐུགས་བསྐྱེད་ལ་མཛད། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ཟེར་ཏེ་ད་རྒྱ་གར་གྲུབ་ཆེན་ནཱ་རོ་པ་ཆེན་པོའི་གསུང་བྱིན་རླབས་ཅན། འོ་ད་ཏེ་ཟུག་གི་ང་ད་ཏེ་ནེ་ཁ་ནེ་ཡང་ཅིག་བཏོན་ཏེ་ཏེ་ནེ་སེམས་ནེ་ཡང་རྗེ་བཙུན་མི་ལ་རས་པ་ཁོང་རང་ཡང་རྣམ་ཐར་ནང་བཞིན་ཏེ་ནེ་ང་ཞའི་ཡང་ཏེ་ཟུག་ཞིག་ཐོབ་པར་བྱིན་གྱིས་བརླབ་ཏུ་གསོལ་བསམ་སྟེ་ཏེ་ནེ་རྗེ་བཙུན་མི་ལ་གསོལ་བ་ཞིག་བཏབ་པ་མཛད། ཡ་ཇུ་ཏེ་ནེ་ད་ད་ངས་ཏེ་ནེ་ང་ད་རྣམ་ཐར་ཞུས་ཀ་ནེ་ནང་ད་དམིགས་བསལ་ལས་ང་ད་བློ་སྐྱེད་ལེན་དགོས་ཤེས་ཅན་ཁ་ཅིག་ཞིག་ཡོད་ཅེས་འདུག། ཏེ་ནེ་ད་ཏེ་ན་ཏེ་ནེ་ཁོང་ད་ལ་ཕྱེ་གོ་མ་སྐྱོད་ད་གསུངས་པ་སང་ཏེ་ནེ་སྦྱིན་བདག་གུན་ནེ་ད་མ་སྐྱོད་ལ་ཕྱེ་སྐྱོད་ན་ཏེ་ནེ་གུན་ལ་མ་ཧྲ་ཏེ་ནག་ཐོང་ལོག་ཡང་མ་སྐྱོད་ཏེ་ནེ་ཁ་ཧྲན་ཏེ་བབ་པ་ལོག་ཟ་ཚོ་ཏེ་ཚོ་མ་ནེ་སྦྱིན་བདག་གུན་ནེ་ཤོབ་ལྟ་བ་ཚོ་གོ་མ་ཆ་ཟེར་ཏེ་ཏེ་ནེ་ཁོང་ཡང་མ་ས་ན་འོ་རྗེ་བཙུན་མི་ལ་རས་གསུང་རྒྱབ་པ་སྤྱིར་ཏེ་ནེ་ང་ནཱ་རོ་པཎ་ཆེན་ནི་བུ་བརྒྱུད་གང་གི་ང་རོ་མི་འཇིགས། མར་པའི་བཀའ་ཡང་ཏེ་ནེ་འདུ་འཛི་དང་གཡེང་བ་སྤོངས་ལ་གནས་མི་མེད་ཀྱི་དབེན་པ་བསྟེན་གསུངས་པ་ཡིན། ཁྱད་པར་ང་གྲོང་ཡུལ་དུ་གཞི་ཕབ་འདོད་པ་ཆེ་བས་ཚེར་གསུངས། འབྱོན་པར་ཐག་ཆོད་པ་དང་གསུངས་ཏེ་ད་གང་ལྟར། འོ་ཇི་ལྟར་ན་ནཱ་རོ་པཎ་ཆེན་ནི་བརྒྱུད་པ་དེ་གང་ངས་ཏེ་ནེ་དྲང་མོ་ཅང་མི་འཇིགས་ཨ་ལ། ཏེ་ནེ་ཁྱད་པར་དུ་ང་བླ་མ་མར་པ་ལོ་ཙཱའི་བཀའ་ཅི་ཟེར་ན་འདུ་འཛི་དང་ཏེ་ནེ་གཡེང་བའི་ལས་གསུམ་སྤངས་ཏེ་ཏེ་ནེ་གནས་ཏེ་སོ་སོ་བསྡད་སའི་གནས་ཏེ་མི་མེད་དེ་ཏེ་ནེ་དབེན་པ་འོ་ཏེ་ཟུག་ཞིག་བསྟེན་གསུངས་ཏེ་ང་གསུང་རག། ཏེ་ནེ་ཁྱད་པར་དུ་ཏེ་ནང་ལ་ཡང་ཏེ་ནེ་ང་གྲོང་ཡུལ་ཞིག་ག་བསྡད་དེ་ཏེ་ནེ་ང་ཤི་ཆ་ན་ཏེ་ནེ་མ་ཧྲན་ཏེ་ཚེར་ཅེས་རག། ང་མ་ཧྲན་ཏེ་སེམས་པ་འགྱོད་པ་སྐྱེ་ཅེས་རག། ཏེ་གསུངས་པ་སང་ང་ཐག་ཆོད་དེ་ཆ་གསུང་རྒྱབ་པ། ད་ཏེ་ཀ་ནེ་ང་ད་མཁྱེན་དགོས་ཤེས་ཅན་ཅི་འདུག། ད་ཁོང་ཚོ་ཟེར་ཏེ་ནེ་རླུང་སེམས་ལ་རང་དབང་ཐོབ་པ་ཏེ་ཟུག་གི་ཡིན་ན་ཡང་ནི་ཅིག་གི་གྲོང་པའི་ནང་བསྡད་དེ་ཤི་ཆ་ན་མ་ཚེར་ཤི་རག་གསུངས་འདུག་པ། ཏེ་གསུངས་པ་ད་ང་དང་ད་མ་སང་ཏེ་ནེ་རླུང་སེམས་དང་རང་དབང་ཐོབ་ཅེས་ད་ཨ་མ་བོར་ཏེ་ནེ་ང་དང་ཅིག་གི་དགེ་བ་གཞན་ཏེ་ནེ་ང་དང་རྒྱལ་ལ་བཅོས་ཏེ་སྒྲུབ་མ་ཐུབ་མཁན་ཞིག་ཡིན་པ་སང་ང་དང་ད་མ་སང་ཏེ་ནེ་ངོ་ཚ་བཅོས་ན་མ་སང་ཚེར་དགོས་ཤེས་ཅན་ཚོ་ཞིག་ཡིན་ནོག་པ་ལ། ཁོང་ཚེར་ར་བ་ཚེར་བ་ད་ཏེ་གསུངས་པ་ད་ང་དང་ཡིད་ཁོ་ནེ་ང་དང་ཅིག་བློ་སྐྱེད་ལེན་ཏེ་ཏེ་ཅིག་ང་དང་ཤི་ཟ་ནེ་ཅི་ཟེར་ད་མི་ཚེར་ཅེས་ཟེར་ཅིག་ཆོས་ཤིག་ང་དང་བཅོ་དགོས་པ། ད་ཏེ་ཆོས་བཅོ་ཅེས་ཟེར་བས་ཏེ་ནེ་ད་ལྟ་ཁོང་གསུངས་པ་ནང་བཞིན་ཅིག་འདུ་འཛི་དང་གཡེང་བ་འོ་སྤངས་ཏེ་ཨ་ལ། ད་དང་དེ་རིང་འདུ་འཛི་དང་གཡེང་བ་འདུ་འཛི་དང་གཡེང་བ་ད་ང་དང་འདུ་འཛི་དང་གཡེང་བ་ཆ་ཅེས་ཟེར་བས་མི་མང་པོ་ཁྲོད་ལ་བསྡད་དགོས་ཤེས་ཤིག་མེད་ཀྱག། ང་དང་དང་དེ་རིང་ཏེ་ནེ་འོ་མོ་བཱའིལ་ཏེ་ནེ་ཁ་པར་ང་དང་ལག་པ་ཡོད་ན་ཏེ་ནེ་ཏེ་ནེ་ཀ་ཏེ་ནེ་འདུ་འཛི་དང་གཡེང་བ་གང་ཟེར་ཀྱག་པ་ལ། འོ་ དེ་སོང་པ་སང་དེ་ཙོགས་སེ་དེ་ནི་འདུ་འཛི་དང་གཡེང་བ་སྤངས་ཏེ་དེ་ནི་ད་གནས་མི་མེད་དེ་དབེན་པ་དེ་ཙོགས་བསྟེན་ཅེས། ད་མདང་དེ་རིང་ཁོ་གནས་མི་མེད་དེ་དབེན་པ་བསྟེན་ན་ཡང་དེ་ནི་སོ་སོའི་ལག་པ་མོ་བལ་ཡོད་ན་ད་འོ་དེ་ན་ཆ་ཅི་འདུག་པ། ཁོ་མི་མ་འགྲོ་དང་ག་ཙོགས་ཆ་ཅི་འདུག་དེ་སོང་པ་ད་གཙོ་བོ་དེ་ང་ཚོ་ཅི་འདུ་འཛི་དང་གཡེང་བ་སྤངས་ཏེ་དེ་ནི་གང་ལྟར་ཅི། འོ། ཆོས་དགེ་བ་སྒྲུབ་ཅེས། ད་དེ་ང་དང་ཨི་ཁ་ནས་ཡོན་ཏན་ལེན་དགོས་ཤེས་ཅན་དེ་འདུག་ཨ། འོ་ད་དེ་ཚོ་གི་དེ་ཅིག་མཛད། དེ་ནས་ཡང་ཨི་ཁ་ནས་ད་ཁོང་ལ་ཕྱི་གངས་ར་སྐྱོད་དེ་དེ་ནས་སྐྱོད་ད་ཅིག་དེ་ནས་དེ་ཀ་ཉིན་མཚན་18་ཐམ་པ་དེ་ནས་ཁ་ཡང་བབས་ཏེ། དེ་ནས་ལམ་ཀུན་ཚང་མ་ཆད་དེ་མི་འགྲུལ་མཁན་མི་འགྲུལ་མི་ཐུབ་ཅེས་ཅན་དེ་ཟུག་ཆ་ཅིག། དེ་ནས་ད་ཁོང་ནི་སྦྱིན་བདག་ཁོང་སློབ་མ་སློབ་མ་ཀུན་ནི་ད་རྗེ་བཙུན་མི་ལ་སྐུ་གྲོངས་ཏེ་མེད་འགྲོ་བསམ་སྟེ་དེ་ནས་སྟིང་ནས་ད་བོད་ཟླ་བཞི་པ་ཆ་ཅིག་ཁོང་རྗེ་བཙུན་ནི་ད་སྤུར་ཏེ་གདན་འདྲེན་ཞུ་བ་ཕྱིན་ཙམ་དུ་ཁོང་ད་ལ་ཕྱི་གངས་ར་སོང་ཀྱག་པ། ཆ་ཅིག་ད་དེ་ཀ་རྗེ་བཙུན་མི་ལ་རས་པས་རྫུ་འཕྲུལ་བསྟན་ཀྱག་པ་ལ། རྫུ་འཕྲུལ་བསྟན་ཏེ། ད་རྫུ་འཕྲུལ་བསྟན་ཟེར་ན་གང་ལྟར་ཅིག་ཤན་གྱིས་སྤྲུལ་ཏེ་ཁོང་དེ་ཚོ་བརྩིགས་པ་སང་། དེ་ནི་དེ་སློབ་མ་ཞིག་དྲིས་ཀྱག་པ་ད། ཅི་ལོ། ཉེ་རང་ག་ཟུག་མཁྱེན། ང་ཞ་ཡི་ག་ཡོང་ཅེས་པོ་ག་ཟུག་མཁྱེན་ཟེར་ཏེ་ཞུས་པ་སང་། འོ་ངས་ཁྱོད་ཅག་དེ་ག་མཐོང་པ་དེ་ག་ཕ་ལོང་ག་ནི་ངས་ལྟས་པིན་ད། དེ་ཕ་ལོང་ག་ནི་ཤན་ཞིག་མ་ནི་མི་རུག་པ། དེ་ཟེར་ནི་རྗེ་བཙུན་ཉེ་རང་ག་ག་བཞུགས་ཏེ་ཡོད་ཟེར་བ་སང་། འོ་ཤན་དེ་ན་ང་ཡིན་གསུངས་ཀྱག་པ། དེ་ནི་ཁོང་རླུང་སེམས་ལ་དབང་ཐོབ་པའི་རྣལ་འབྱོར་པ་འབྱུང་བ་བཞི་ཡི་སྐྱེ་མཆེད་ཟིལ་གྱིས་གནོན་པས་དེ་ནི་ལུས་འདོད་དགུར་བསྒྱུར་བའི་རྫུ་འཕྲུལ་སྟོན་ནུས་པ་ཡིན། ད་ལན། དེ་ནས་ངས་ཀྱང་ཁྱེད་རྣམས་སྐལ་ལྡན་དུ་འདུག་པས་བཀོད་པ་ལུས་ཀྱི་རྫུ་འཕྲུལ་བསྟན་པ་ཡིན། ད་དེ་ལྟར་བྱེད་པའི་གཏམ་མི་ལ་མ་ལབ་གསུངས་ཟེར་ཏེ། འོ་ད་རྣམ་ཐར་འདི་ཚོ་ཡོད་ཀྱག་ཅེ་ན་ད་དེ་ག་ནས་ང་དང་ཡོན་ཏན་གཅིག་ཡོན་ཏན་ཟེར་ན་གང་ལྟར་ཧ་གོ་དགོས་ཤེས་ཅན་ཅི་འདུག་ཟེར་ན་ང་དང་ད་ང་དང་ཁ་ཅིག་མང་ཆེ་བསམ་རོགས་ང་དང་བླ་མ་འོ་ན་ཅང་རྫུ་འཕྲུལ་བསྟན་ཅེས་ཅང་ནུས་པ་མེད་འགྲོ་བ་ལ་ཅང་ག་ལྟ་ན་མི་ནུས་པ་ལ་བསམ་ཅེས་ཚོགས་ཤིག་ཟེར། ད་ཁོང་ཡོད་ན་རྫུ་འཕྲུལ་བསྟན་ཅེས་ཁྱོད་ཅག་རྫུ་འཕྲུལ་ངས་ད་ལན་བསྟན་ཏེ་ཅི་ཟེར་ན་ཁྱོད་རང་སྐལ་ལྡན་ནི་གདུལ་བྱ་ཨ་ལ་སྐལ་བ་དང་ལྡན་མཁན་ནི་དེ་ནི་གདུལ་བྱ་མ་ཁྱད་པར་བ་དེ་ཚོ་ཞིག་འདུག་ཁྱོད་རང་དེ་སོང་པ་སང་ངས་ད་ལན་ཁྱོད་རང་ལ་བཀོད་པ་ལུས་ཀྱི་རྫུ་འཕྲུལ་བསྟན་ཏེ་ཡིན། ད་ངས་རྫུ་འཕྲུལ་དེ་ཚོ་གི་བསྟན་ཟེར་ཏེ་ཁྱོད་རང་ལ་མི་ཡང་མ་བཤད་གསུངས་ཀྱག་པ་དེ་སང་། བསྟན་ཐུབ་ན་ག་ནས་མེད་བསྟན་དགོས་ཤེས་ཅང་མེད་ཀྱག་ཡ། དེ་སོང་པ་སང་ང་དང་ཅིག་བླ་མ་འོ་ནི་རྫུ་འཕྲུལ་བསྟན་ན་མི་ནུག་བསམ་སྟེ་དེ་ནི་ཅིག་བླ་མ་འོ་ན་ཡང་ད་ད་ལོག་སྐྱེ་ཅེས་ཟེར་ན་ད་ལྟ་མི་ཆོས་ཅེས་ཟེར་ན་དེ་ཟུག་ཅོ་དགོས་ཤེས་ཅང་མེད་ཀྱག་སོ་སོ་ད་ཅིག་ལས་དང་སྐལ་བ་མེད་པ་སང་རྫུ་འཕྲུལ་བླ་མ་འོ་ནི་ང་དང་ངོ་ལ་དེ་ནི་རྫུ་འཕྲུལ་མ་བསྟན་ན་ཡིན་ནོག་མ་གཏོགས་པ་གི་བླ་མ་འོ་ན་རྫུ་འཕྲུལ་མེད་པ་ཞིག་ཏན་ཏན་མ་འགྲོ་བསམ་པ་ལ་ད་ཡིན་ན་གསུང་མཁན་ནང་བཞིན་ཅིག་ཁོང་ནི་བསྟན་ན་ཡང་དེ་ནི་གསང་བ་ཅོས་ཏེ་གསུངས་འདུག་ཨ། ངས་རྫུ་འཕྲུལ་བསྟན་མཁན་དེ་གཞན་མ་མ་བཤད་ཟེར་ཏེ་དེ་རྗེ་བཙུན་མི་ལ་རས་པས་གསུངས་འདུག་ཨ། འོ་དེ་སོང་པ་སང་ང་དང་ཅིག་གི་འོ་སྐལ་བ་དང་ལྡན་པ་རེ་ཡང་མ་ནི་གང་ལྟར་རྫུ་འཕྲུལ་ཡང་བླ་མས་བསྟན་ན་མི་ཚུགས་པ། འོ་དེ་ཅིག་མཁྱེན་དགོས་ཤེས་ཅན་ཅིག་འདུག་བསམ། དེ་ནི་ད་ཅིག་ཡང་མདང་ཞུས་མཁན་ནང་བཞིན་དེ་ནི་ང་དང་འཇིག་རྟེན་པའི་དེ་ནི་མི་དེ་ཟུག་ཤེས་ཅིག་དེ་ནི་ང་དང་ཅིག་གི་ལམ་ལུགས་སྲོལ་ཙོགས་དེ་ནི་ཅིག་ཆོ་ག་ཞིག་བཏང་ནོག་པ་ལ། ད་མདང་དེ་རིང་ཁ་ཅིག་ད་དེ་ལུགས་སྲོལ་ཙོགས་ཤིག་མ་ནི་ཅང་ཕན་ཐོགས་ཤིག་ཡོད་ཟེར་བསམ་མཁན་ཙོགས་དེ་ཟུག་ཡང་མོ་ཊ་ནི་ལྟ་བ་འཁོར་མཁན་ནི་མི་འོ་ནི་དེ་ཟུག་བསམ་ཡོད་འགྲོ། ཡིན་ནའང་དེ་ཏན་ཏན་ཕན་འདུག་ཟེར་ཏེ་རྗེ་བཙུན་མི་ལ་རས་པས་ཁོང་གསུངས་འདུག་ཨ། ཁྱོད་ཅག་རུ་འོ་ནི་འཇིག་རྟེན་པ་འོ་ནི་ཅོས་མཁན་ནི་དེ་དགེ་རྩ་དེ་ཡང་བར་དོའི་སེམས་ཅན་ལ་ཏན་ཏན་ཕན་ན་ཡོད་ཀྱི་འདུག་ཡིན་ན་ཡང་དེ་ནི་དེ་སང་ང་དང་དག་ས་ནས་དེ་ནི་སོ་སོ་ཆོས་སྒྲུབ་སྟེ་བར་དོ་མི་སྐྱེ་ཅེས་དེ་ནི་ང་དང་ཆོས་ཤིག་སྒྲུབ་ཐུབ་ན་དེ་མ་སྟོབས་ཆེ་ཡིན་ནོག་གསུངས་ཏེ་འདུག་ཨ། འོ་ད་དེ་འོ་ང་དང་ཅིག་མཁྱེན་དགོས་ཤེས་ཅན་ཅིག་འདུག་བསམ། དེ་ནས་ད་ཡིན་ནི་ཐུགས་ལ་དེ་རིང་ད་རྣམ་ཐར་སོ་མ་ཙོགས་ཡིན་ནོག་ད་དེ་ནས་དེ་གསུངས་ཏེ་དེ་ནས་ད་ད་ཅི་ད་གདན་འདྲེན་ཞུ་བ་སྐྱོད་དེ་ཡོད་མཁན་ནི་ད་སྦྱིན་བདག་སློབ་མ་ཁོང་ནི་རྗེ་བཙུན་གཉའ་ནང་དུ་སྐྱོད་ད་མཛད་ཟེར་ཏེ་ཞུ་བ་ནན་ཏན་ཅོས་ཏེ་དེ་ནས་མང་པོ་ཞུ་བ་མང་པོ་ཕུལ་ཀྱག་དེ་ནས་རྗེ་བཙུན་ནི་ང་ད་གནས་ཁ་དེ་ནས་ཉམས་དགའ་བ་དང་དེ་ནས་ཅིག་གི་ཏིང་ངེ་འཛིན་ཡང་འཕེལ་པོ་འོ་དེ་ཚོ་ཡོད་པ་སང་ང་ཨིན་ནི་ཐུར་ལ་གྲོང་ང་བབས་ཏེ་མི་ཆ། ཁྱོད་རང་ལོག་སྟེ་སོང་གསུངས་ཀྱག་དེ་ནས་ཁོང་འོ་ནའང་ད་ད་ལན་རྗེ་བཙུན་ཅི་ལོ་ང་ཞིག་ཡུལ་ལ་མ་སྐྱོད་ན་དེ་ནས་ ང་ཞ་གདན་འདྲེན་ཞུ་བ་ཡོངས་ཁན་ནི་མི་གུན་ལ་ཏེ་ནེ་གཉའ་ནང་པ་གུན་ནི་ད་ཁྱོ་རང་ངོ་ནི་རྗེ་བཙུན་མི་ལ་རས་པ་གྲོངས་བཅུག་ཏོག་ཟེར་ཏེ་གཏམ་ངན་དང་ཁ་ལྕག་ཆེན་མོ་ཕོག་ཅེས་འདུག། ཁྱད་པར་དུ་ཏེ་ནེ་ཇོ་མོ་འུར་མོ་ཟེར་ཁན་ད་རྗེ་བཙུན་མི་ལ་རས་པ་ཁོང་སློབ་མ་ཞིག་ནོག་པ། ཇོ་མོ་འུར་མོ་ཁོང་ངི་ཏེ་ནེ་ན་ནིང་ངི་ཏེ་ནེ་རྗེ་བཙུན་ངའི་རྗེ་བཙུན་ཏེ་ཁྱོང་ཟེར་ཏེ་ཏེ་ཟུག་གི་ཡི་གེ་མང་པོ་ཡང་ནས་ཡང་དུ་ཏེ་ཟུག་བཀལ་ལ་རག། ཏེ་སོང་པ་སང་ད་བླ་མ་ཉེ་རང་མ་སྐྱོད་ན་ནི་ང་ཞ་ཡང་ཏེ་ནེ་ཡི་ག་ཤི་ཅེས་སྒུག་སྟེ་ད་ཞུས་ཀྱག། ཞུས་པ་ཏེ་ནེ་ད་ཁོང་ནི་ཞུ་བ་ཏེ་ཏེ་ནེ་ཅང་མ་གོ་ད་ཏེ་ནེ་ཁོང་སྐྱོད་ཅེས་མཛད་ཀྱག། སྐྱོད་ཅེས་མཛད་པ་ཏེ་ནེ་ད་རྗེ་བཙུན་མི་ལ་རས་པ་མཁའ་འགྲོ་མ་གུན་ནི་རྗེ་བཙུན་མི་ལ་རས་པ་ཞུས་ཀྱག། ད་ཉེ་རང་ང་ཅིག་གུན་ལ་ད་ཅིག་ད་གངས་ཧྲན་ཏེ་བབས་ན་ཏེ་ནེ་ལམ་ག་ཟུག་ཅོ་ཅེས་ཏེ་ཅོ་ཅེས་ཟེར་ད་ཅིག་གཤགས་ཐབས་ཙོགས་ལ་གངས་གཤོག་ཐབས་ལམ་ཅོ་ཐབས་ཙོགས་ཏེ་ཉེ་རང་ཅང་མ་དགོས་ན་ཡང་མ་འོངས་པའི་ཏེ་ནེ་ཉེ་རང་ཡང་ལྷོ་རྒྱུད་དུ་ལ་དགོས་ཤེས་ཟེར་ཀྱག་ཟེར་ཏེ་ཏེ་ནེ་གངས་གཤགས་ཅེས་ཟེར་ཐབས་ཨི་ཟུག་ཅོ་ཟེར་ཏེ་ད་མཁའ་འགྲོ་མ་འོངས་ནེ་སྟན་ཁན་ནི་ཞིག་འདུག། འོ་ཏེ་ནང་བཞིན་ཅོ་ཟེར་ཏེ་ནེ་ཁོང་ཏེ་ཁ་ནེ་སྐྱོད་ཁན་ཅིག་འདུག། ཏེ་ནེ་ད་ལ་ཁ་ཐོག་ལེབ་བ་ཅིག་ཏེ་ནེ་ཤིན་དོར་མོ་ཟེར་ཁན་ནི་སློབ་མ་ཏེ་སྔོན་ལ་ཡུལ་ལ་སོང་སྟེ་ཏེ་ནེ་འོ་ད་ཅི་གཉའ་ནང་གཙང་མ་པ་གུན་ལ་ཏེ་ནེ་ད་རྗེ་བཙུན་ནི་སྐུ་མ་གྲོངས་པ་བཞུགས་ཏེ་འདུག། ཏེ་ནེ་དག་ས་ངའི་སྟེང་ནེ་སྐྱོད་ཟིན་ཅིག་ཡོད་ཟེར་ཏེ་ཏེ་ནེ་འོ་གཏམ་སྙན་པོ་ཏེ་ཡུལ་མི་འོ་ན་བཤད་ཀྱག། བཤད་ལ་ཏེ་ཟུག་བཤད་པ་སང་ཏེ་ནེ་རྗེ་བཙུན་ད་སློབ་མ་གཞན་མ་འོ་ན་མཉམ་པོ་ད་ཕ་བོང་དཀར་ལེབ་ཟེར་ས་ད་ཏེ་ཅིག་ས་ཀྱད་ཙོགས་ཤིག་ཅིག་རྡོ་ཡི་ཙོགས་ཤིག་འོ་ཙོགས་པ། ཏེ་ཁ་ད་ཅི་དང་མདོ་ནེ་ཡིན་ཅིག་ག་བཞུགས་སེ་ཀྱག་པ། ཏེ་ནེ་ཏེ་ཁ་ཏེ་ནེ་མི་འོ་ད་བསུ་བ་ཙོགས་པ་གདན་འདྲེན་ཙོགས་པ་མི་ཚང་མ་ཏེ་ཁ་ལེབ་ཁན་ཅིག་འདུག། ཏེ་ཁ་ལེབ་པ་སང་ཏེ་ནེ་ཚང་མ་རྗེ་བཙུན་ནི་སྐུ་ལ་འཁྲིལ་ཏེ་ཏེ་ནེ་ཚང་མ་ཅིག་སྨྲེ་སྔགས་བཏོན་ནེ་ཅིག་ག་ངུ་ཡིན་ཅིག་ག་ཏེ་ནེ་འོ་སྙུན་དྲི་ཞུས་ཀྱག། ད་སྙུན་དྲི་ཟེར་ན་ཉེ་རང་ཁམས་བཟང་ཡིན་ན་ཟེར་ཙོགས་ད་ཏེ་འོ་དྲི་ཟེར་ན་ངུ་ངུ་ཅེས་ཞུས་ཀྱག་ནི་ཅིག་འདུག། ཏེ་སྙུན་དྲི་ཞུས་ཏེ་ནེ་ཕྱག་ཕུལ་སྐོར་བ་ཅོས་ཏེ་ནེ་ཏེ་ཟ་ནེ་ད་རྗེ་བཙུན་ཁོང་རང་ཅིག་ཕྱག་འཁར་སྦ་ཡི་བེར་ཁ་ཞིག་བཙུགས་པ། ཏེ་ཏེ་བརྟེན་ཏེ་ཏེ་ནེ་ཁོང་རང་ད་གང་ནེ་སྐྱོད་ཟ་ནེ་ནམ་ཕྱེད་ཟེར་ཏེ་ནེ་དཔའ་བོ་ད་ང་དང་ག་རམ་བུར་ཟེར་ཙོགས་ཏེ་ཙོགས་ཅིག་གོ་ཅི་འདུག། ད་ག་རམ་བུར་ཟེར་ན་ང་དང་ད་ཅིག་ཡིན་ནོག་པ། ད་ཁོང་ནི་ཅིག་སྐྱེར་ཟེར་ཁན་ནི་ད་ག་རམ་བུར་ཙོགས་ཤིག་ད་ཟུག་ཞིག་ཡོད་ཅི་འདུག། འོ་ཏེ་ཏེ་ཁོང་རང་ཞབས་པ་ན་མ་མཛད་དེ། ཏེ་ནེ་ཕ་ལོང་དཀར་ལེབ་ཟེར་ཏེ་ད་ཕ་བོང་ཆེན་མོ་ཡོད་ཚུགས་པ་ཏེའི་ཁ་ཐོག་ག་སྐྱོད་དེ་ཏེ་ནེ་ཏེ་ཀ་ཚོགས་ཏེ་ཡོད་ཁན་ནི་མི་ད་སློབ་མ་ཡིན་འགྲོ་སྦྱིན་བདག་ཡིན་འགྲོ་ཏེ་འོ་ན་ཏེ་ནེ་ད་ཁོང་ནི་ཁམས་བཟང་ཡིན་ན་ཟེར་ཙོགས་ད་ཏེ་ཚོའི་དྲིས་པ་སང་ཏེ་སི་ལན་དུ་ཏེ་ནེ་ཁོང་མགུར་ཞིག་གསུངས་པ་མཛད་ཀྱག། ད་འི་མགུར་ཏེ་ཙེ་རིང་མོ་ཡིན་པ་སང་ནི་ཁ་ཏ་སིལ་ཏེ་ཁྱེར་ཏེ་ཉལ། དཔལ་དེ་རིང་བཀྲ་ཤིས་ཁྲི་གདུགས་ལ། ཁྱེད་ཕྱག་མཇལ་གྱི་ཡོན་བདག་ཕོ་མོ་དང་། ང་རྣལ་འབྱོར་མི་ལ་རས་པ་གཉིས། འོ་སྐོལ་མ་ཤི་འཕྲད་པ་བློ་བ་དགའ། ང་མི་རྒན་ཀླུ་ཡི་དཀོར་མཛོད་ཡིན། སྙུན་དྲི་མེད་ཀྱི་ལན་དེ་ཀླུ་ཡིས་འཇལ། སྙན་ལྷ་གནས་སོན་ལ་ཐུགས་དད་འཚལ། ཡང་སྟག་གི་ལོ་ཡི་ལོ་མཇུག་ལ། ཡོས་བུའི་ལོ་ཡི་ལོ་མགོ་ལ། བ་རྒྱལ་ཟླ་བའི་ཉ་དྲུག་ལ། ང་འཁོར་བའི་ཆོས་ལ་ཡིད་འབྱུང་ན། འབྲོག་ལ་ཕྱི་གངས་ཀྱི་ར་བ་དེར། མི་ང་ཡང་དབེན་པ་སྙེག་ཏུ་ཕྱིན། ཁོང་གནམ་ས་གཉིས་པོ་གྲོས་བྱས་ཏེ། སྐྱི་སེར་རླུང་གི་བང་ཆེན་བཏང་། ད་ཡིན་འོན་ཚང་མ་གང་ལྟར་སྙན་ངག་ཙོགས་བོར་འདུག། འབྱུང་བ་ཆུ་ཀླུང་གཡོས་གཡོས་ན། ལྷོ་སྤྲིན་སྨུག་པོ་མདུན་མར་འདུག། ཉི་ཟླ་ཟུང་གཅིག་བཙོན་དུ་བཟུང་། རྒྱུ་སྐར་28་སྟར་ལ་བརྒྱུས། ཁྲིམས་ཀྱི་གཟའ་བརྒྱད་ལྕགས་སུ་བཅུག། དགུ་ཚིགས་སྐྱ་མོ་སྟོད་ལ་མནན། སྐར་ཕྲན་ཡོངས་ལ་བུད་ཀྱིས་བཏབ། བུད་ཀྱི་མདངས་གཡོགས་ཐ་མ་ལ། ཁ་བ་ཉིན་མཚན་ ཁ་བ་ཉིན་དགུ་མཚན་དགུ་བབས། ཆར་ལ་ཉིན་མཚན་18་བབས། འབབ་ཆེ་སྟེ་ཆེ་བ་བལ་འདབ་ཙམ། འདབ་ཆགས་བྱ་ལྟར་ལྡིང་ཞིང་བབས། ཆུང་སྟེ་ཆུང་བ་ཕང་ལོང་ཙམ། བུང་བ་ལྟ་བུར་འཁོར་ཞིང་བབས། ད་ཡིན་ཁ་བའི་ཚད་དུ་སོང་བའི་ཁ་བ་ཆེན་མོ་ནི་དངོས་གནས་བྱིས་པ་ཙམ། ད་ཆུང་བ་ནི་ཕང་ལོ་ཙམ། ད་ཆུང་སྟེ་ཆུང་བ་ཕང་ལོ་ཙམ། བུང་བ་ལྟ་བུར་འཁོར་ཞིང་བབས། ཡང་ཆུང་སྲན་མ་ཡུངས་འབྲུ་ཙམ། ཁུ་འཕང་བཞིན་དུ་འདྲིལ་ཞིང་བབས། ལར་ཁ་བ་ཆེ་ཆུང་ཚད་ལས་འདས། མཐོ་གངས་དཀར་གྱི་རྩེ་མོ་དགུང་ལ་རེག། དམའ་རྩི་ཤིང་ནགས་ཚལ་བསྙལ་ཞིང་མནན། ད་ཁ་བའི་ཅི་མང་པོ་བབས་ཏེ་དེ་ནི་རྩི་ཤིང་ནགས་ཚལ་མནན། རི་ནག་པོ་རྣམས་ལ་སྐུ་དཀར་གསོལ། མཚོ་རྦ་རླབས་ཅན་ལ་དར་ཆགས་བཏབ། གཙང་ཆབ་སྔོན་མོ་སྦུབས་སུ་བཅུག། ས་མཐོ་དམན་མེད་པར་ཐང་དུ་མཉམ། འབབ་དེ་ལྟར་ཆེ་བའི་རང་བཞིན་གྱིས། སྤྱིར་མགོ་ནག་མི་ལ་བཟང་བཙོན་འགལ། རྐང་བཞིའི་ཕྱུགས་ལ་མུ་གེ་བྱུང་། ད་ཁ་བ་བབས་ཅིག་ང་ད་དུད་འགྲོ་ལ་ཟ་ཅི་མེད་པ་སོང་སྟེ་སོང་དུ་ན། སྒོས་རི་དྭགས་སྨན་པའི་འཚོ་བ་བཅད། སྟེང་འདབ་ཆགས་བྱ་ལ་རྒྱགས་ཆད་བྱུང་། འོག་གྲྭ་པ་བྱི་བ་གཏེར་དུ་སྦས། ད་ང་ད་ཅི་བཞག་ཕི་ཡ་ཙོགས། དེ་ནི་ས་བི་ལིག་ཙོགས་ད་དེ་འོང་ཟེར་དེ་ན། འོག་གྲྭ་པ་བྱི་བ་གཏེར་དུ་སྦས། གཅན་གཟན་རྣམས་ལ་ཁ་ཆིངས་བྱུང་། དེ་འདྲའི་སྐྱིད་གདོང་སྐལ་བ་ལ། ང་མི་ལ་རས་པའི་བགོ་སྐལ་དུ། སྟེང་ནས་བབས་པའི་བུ་ཡུག་དང་། དགུན་ལོ་སར་གངས་ཀྱི་ལྷགས་པ་དང་། ང་རྣལ་འབྱོར་མི་ལའི་ར་སོ་གསུམ། མཐོ་གངས་དཀར་གྱི་ལྟོངས་སུ་འཁྲུག་པ་ཤོར། ཁ་བ་བབ་རྒྱལ་ཆབ་ཏུ་ཞུ། རླུང་འུར་འུར་ཆེ་ཡང་རང་སར་ཞི། རས་ཁོས་མེ་ལྟར་འབར་གྱིན་གདའ། ད་ཁོང་གཏུམ་མོ་སྒོམ་པ་སང་དེ་ནི་ཁོ་རང་བཞིན་ནི་ནང་ཁོའི་དྲོད་དེ་སེ། དེ་ནི་རླུང་རང་སར་ཞི་བ་དང་ཁ་བ་བབ་གང་ཆུར་བཞུར་སོང་གང་སོང་ཟེར་གསུངས་འདུག། རས་ཁོས་མེ་ལྟར་འབར་གྱིན་གདའ། གྱད་པེ་ཅག་གི་ཤི་སྲོག་དེ་རུ་བསྣོལ། མཚོན་རྩེ་རྒྱལ་གྱི་རལ་ཁ་དེ་རུ་བྲལ། དཔའ་ལ་དོར་གྱི་འཁྲུག་པ་དེར་རྒྱལ་བས། སྤྱིར་ཆོས་པ་ཡོངས་ལ་ཚད་ཅིག་བཞག། སྒོས་སྒོམ་ཆེན་ཡོངས་ལ་ཚད་དུ་བོར། ཡང་སྒོས་གཏུམ་མོ་རས་རྐྱང་གི་ཆེ་བ་དང་། ད་དེ་སོང་ད་ཁོང་ཁ་བ་བབས་ས་ནི་དེ་ནི་གཏུམ་མོ་སྒོམ་པ་སང་གཏུམ་མོའི་ཆེ་བ་གཏུམ་མོའི་ཡོན་ཏན་ནོ་དེ་ནི་མ་སང་ཅི་བཞག་ཤུགས་ཆེ་རུ་སོང་སྟེ་གཏུམ་མོའི་ཡོན་ཏན་དེ་མངོན་དུ་གྱུར་ཏེ། འོ་ད་དེ་ཚོ་ཞིག་སོང་གསུངས་པ། ཡང་སྒོས་གཏུམ་མོ་རས་རྐྱང་གི་ཆེ་བ་དང་། ན་འདུ་བ་རྣམ་བཞི་སྲང་ལ་གཞལ། ཕྱི་ནང་འཁྲུག་མེད་པར་གཏན་ཁྲིག་གིས། རླུང་ཚ་གྲང་གཉིས་ཀ་བཅུད་ལ་བོར། ཕྱིས་ཅི་ཟེར་ཉན་པར་ཁ་ཡིས་བླངས། སྐྱིད་གདོང་ཁ་བའི་གདོང་ཧྲིལ་རྣམས། ཕྱིས་གཡོ་འགུལ་མེད་པར་རྩིག་ལ་ཕབ། སྲིད་དམག་དཔུང་གིས་ཀྱང་མ་ཚར་བར། དུས་ད་རེས་ཀྱི་འཁྲུག་པ་རྣལ་འབྱོར་རྒྱལ། ད་ཁོ་ཅིག་ཁ་བའི་འཕྲོ་ཁ་བ་དེ་ཚོ་བབས་ན་ཡང་ཁོང་ཅང་སྐྱོན་མ་སོང་པ་སང་ད་དུས་ད་རེས་ཀྱི་འཁྲུག་པ་དེ་རྣལ་འབྱོར་པ་ང་རྒྱལ་སོང་ད། ང་མེས་ཀྱི་ཚ་བོ་སྟག་ལག་ཅན། དར་བ་ལག་གྱོན་ན་འགྲོས་མ་མྱོང་། ང་ཕ་ལ་བུ་གིས་གྱད་ཀྱི་རིགས། སྡང་དགྲ་ལ་རུ་ཟུར་འཁྱུར་མ་མྱོང་། ང་གཅན་གཟན་རྒྱལ་པོ་སེང་གེའི་རིགས། གནས་གང་ཁོངས་མིན་པར་སྡོད་མ་མྱོང་། ཤོ་མས་ཀྱང་བྲེ་མོ་བགྱིས་པ་ལགས། ང་མི་རྒན་གྱི་ཁ་ལ་གཏད་ཡོད་ན། ཕྱིས་སྒྲུབ་བརྒྱུད་ཀྱི་བསྟན་པ་དར་ཏེ་མཆི། གྲུབ་ཐོབ་འགའ་རེ་འབྱོན་ཏེ་མཆི། རྣལ་འབྱོར་མི་ལ་རས་པ་ང་། རྒྱལ་ཁམས་ཡོངས་ལ་གྲགས་ཏེ་མཆི། ཁྱེད་བུ་སློབ་རྣམས་བསམ་བཞིན་བསྡད་དེ་མཆི། གཏམ་སྙན་ཞིག་ཕྱི་ནས་བརྗོད་དེ་མཆི། ང་རྣལ་འབྱོར་གཡར་ཁམས་བདེ་བར་འབྱུང་། ཁྱེད་ཡོན་བདག་རྣམས་སྐུ་ཁམས་བདེ་ལགས་སམ། ཟེར་ཏེ་འོ་ད་དེ་ཚོ་གི་ཁོང་ལ་ད་ཅི་ཡོན་བདག་གོ་ནས་ད་སྙུན་དྲི་ག་ན་ཁོང་ལ་ཡང་ད་ལན་ཚོགས་འོ་ད་དེ་ཚོ་གི་མགུར་གསུངས་ཀྱག། ད་དེ་ནས་ད་དེ་ཚོ་གི་མགུར་གསུངས་པ་སང་དེ་ནས་དེ་ག་ཡོད་ག་ནས་སྦྱིན་བདག་ད་སྦྱིན་བདག་ཟེར་ན་སློབ་མ་ཟེར་ན་དེ་ཀུན་ཚང་མ་ཐད་དེ་འུར་ཏེ་ དེ་ནས་མ་ཚང་མ་བྲོ་འཁྲབ་པ་ནི་ཡོད། ད་བྲོ་འཁྲབ་ཟེར་ན་ང་ད་དང་དེ་རིང་ཌཱན་སི་འཁྲབ་ཟེར་ཞིག་མ་ན། འོ་དེ་ཚོ་གི་གར་འཁྲབ་སྟེ་འཁྲབ་པ་སང་རྗེ་བཙུན་ཁོང་རང་ཡང་ཚེ་ཐུགས་ཉམས་འུར་ཏེ་ཉམས་འུར་བ་ལྟར་མཛད་དེ་དེ་ནས་ཁོང་ཡང་ཞབས་བྲོ་ཟེར་འཁྲབ་མཁན་ཡིན་ད་ད་ཚེ་མི་ཡོང་ཚང་མ་འཁྲབ་པ་སང་ཁོང་ཡང་འཁྲབ་ཉིན་ཙོགས་བྲོ་རེད། དེ་ནས་ཁོང་ཡང་དེ་ཕ་ལོང་དེ་ཀ་ད་ཅི་ཕ་ལོང་དཀར་པོ་ལ་ཅི་ལ་ད་ཕ་ལོང་དཀར་པོའི་དཀར་ལེབ་ཟེར་མཁན་ཅིག་ག་བཞུགས་ཐུབ་ཀྱ། དེ་ཀ་དེ་ནས་ཁོང་ཡང་བྲོ་འཁྲབ་པ་སང་དེ་ཕ་ལོང་དེ་ཀུན་ཀ་ལག་མཛད་མཁན་ཙོགས་སོང་སྟེ། དེ་ནས་ཁོང་ར་ད་མ་གྲུ་ཞིག་ཁུར་ཅེས་རྒྱག་པ། མ་གྲུ་དེ་ཟེར་བཞེས་དང་དེ་ན་ཙོགས་ལ་ཁོང་ར་ད་ཞབས་ལ་པའུ་ཞིག་བསྣམས་མཛད་དེ་རྒྱག་པ། དེ་པའུ་ཟེར་བཞེས་དོན་ཏེ། དེ་ནས་སྔར་ད་དེ་ཕ་ལོང་དེ་ཟེར་མི་ང་ཅིག་ཕ་ལོང་དཀར་ལེབ་ཙོགས་ཤིག་ཟེར་ཚུགས་པ། དེ་ནས་སྟིང་ནས་ད་འོ་དེ་རྗེ་བཙུན་མི་ལ་རས་པས་ནས་པའུ་ཟེར་བཞེས་དེ་ཀ་ཞབས་རྗེས་ཐོན་པ་སང་དེ་ནས་དེ་ཕ་ལོང་དེ་ཟེར་མི་ང་དཀར་རྗེས་ཟེར་ཏེ་དེ་ནས་འོ་དེ་ཟུག་ཞིག་ཐོགས་ཀ་ནས་ཅི་འདུག། དེ་ནས་ད་མཉམ་ཅི་ལ་སོགས་སྦྱིན་བདག་དང་ད་སློབ་མ་འོ་ནས་ཁོང་རང་ནས་ཡུལ་གཉའ་ནང་རྩ་དམར་ཟེར་ས་གདན་འདྲེན་ཞུས་ཏེ་དེ་ནས་ཅིག་ད་གང་ལྟར་གཏང་རག་གི་བསྙེན་བཀུར་ཕུན་སུམ་ཚོགས་པ་འབུལ་ཁྱབ། དེ་ནས་དེ་ཟ་ནས་ད་དེ་ཀ་ལེགས་སེ་འབུམ་ཟེར་མཁན་ད་སྦྱིན་བདག་ཕྱུག་མོ་དེ་ཡོད་ཚུགས། དེ་ཟེར་ད་ད་ལན་རྗེ་བཙུན་དེ་ནས་ཅང་སྐུ་བ་སྐྱོན་མ་ཆ་ང་ལ་སྐུ་མ་གྲོངས་ང་དེ་ནས་ཕེབས་ཅེས་པོ་མ་ནས་སི་སང་སྐྱིད་ད་ཞིག་བྱུང་། དེ་ནས་ཉེ་རང་སྐུ་མདངས་ནི་སྔར་ལས་ཀྱང་དེ་ནས་བཟང་བ་དེ་ཚོ་ཞིག་སོང་སྟེ་འདུག་ཨ་ལ། ཡ་རྒྱལ་ལ་དེ་ཚོ་སོང་སྟེ་འདུག། དེ་ནས་ཐུགས་དམ་ཉེ་རང་ད་ཅིག་ཐུགས་དམ་ཉམས་ལེན་དེ་ནི་མ་བཟང་པོ་ཞིག་འཁྲུངས་ཏེ་ཡོད་འགྲོ་ཨ་ལ། དེ་ནས་ཞབས་ཏོག་ཡང་མཁའ་འགྲོ་མ་འོ་ནས་ཅོ་ས་ཟེར་ད་བྲིས་ཚུགས། དེ་ནས་དེ་བྲིས་པ་སང་དེའི་ལན་དུ་ཡང་མགུར་ཞིག་གསུང་བ་མཛད་ཀྱག། རྗེ་བླ་མའི་ཞབས་ལ་སྤྱི་བོས་འདུད་དོ། བྱིན་རླབས་ཀྱི་དངོས་གྲུབ་མཁའ་འགྲོས་སྦྱིན། དམ་རྫས་ཀྱི་བདུད་རྩི་ཕན་པ་ཆེ། དད་པས་མཆོད་པའི་དབང་པོ་གསོས། བུ་སློབ་ཀྱི་ཚོགས་སུ་བཟང་ནས་བྱུང་། ལྟ་བའི་སེམས་ལ་སྟོང་ཉིད་ཤར། ལྟ་རྒྱུའི་ངོ་བོ་རྡུལ་ཙམ་མེད། ལྟ་བྱ་ལྟ་བྱེད་དོར་ནས་ཐལ། ལྟ་བའི་རྟོག་ཚོགས་བཟང་ནས་བྱུང་། སྒོམ་པ་འོད་གསལ་ཆུ་བོའི་རྒྱུན། སྒོམ་རྒྱུ་ཐུན་མཚམས་བཟུང་རྒྱུ་མེད། བསྒོམ་བྱ་སྒོམ་བྱེད་དོར་ནས་ཐལ། སྒོམ་པའི་སྙིང་རུས་བཟང་ནས་བྱུང་། སྤྱོད་པའི་བྱ་བྱེད་འོད་གསལ་དང་། རྟེན་འབྲེལ་སྟོང་པར་ཐག་ཆོད་པ། བྱ་བྱ་སྤྱོད་བྱེད་དོར་ནས་ཐལ། སྤྱོད་པའི་བྱེད་ཚུལ་བཟང་ནས་བྱུང་། ཕྱོགས་ཀྱི་རྟོག་པ་དབྱིངས་སུ་ཡལ། ངོ་ལྐོག་ཆོས་བརྒྱད་རེ་དོགས་མེད་དེ། བསྲུང་བྱ་སྲུང་བྱེད་དོར་ནས་ཐལ། དམ་ཚིག་སྲུང་ཚུལ་བཟང་ནས་བྱུང་། རང་སེམས་ཆོས་སྐུར་ཐག་ཆོད་ཅིང་། རང་གཞན་དོན་གཉིས་འགྲུབ་པའི་ཕྱིར། བསྒྲུབ་བྱ་སྒྲུབ་བྱེད་དོར་ནས་ཐལ། འབྲས་བུ་སྒྲུབ་ཚུལ་བཟང་ནས་བྱུང་། མི་རྒན་ང་ཡི་སྐྱིད་གླུ་འདི། ཐ་ཆེན་མཉམ་མེད་ཞུས་ལན་ཡིན། སྒྲུབ་པའི་སྐུ་མཚམས་ཁ་བས་བསྡམས། འཚོ་བའི་ཞབས་ཏོག་མཁའ་འགྲོའི་དགྱེས་ཟེར་ཡ། གངྒཱའི་འབབ་ཆུ་བཏུང་བའི་མཆོག། སུས་སྒྲུབ་མེད་པར་དཔལ་ལ་སྒྲུབ། ལ་ཆ་དགོས་མེད་པར་བསོད་ནམས་ཚར། སྐྲ་གསོག་འཇོག་མེད་པར་བང་མཛོད་གང་། སེམས་ལ་དད་པས་ཐམས་ཅད་གཏོང་། མན་སེར་དད་པས་རྒྱལ་ས་ཟིན། འདུན་མ་ཡང་རྩེ་བླ་མའི་དྲིན། བུ་སློབ་ཡོན་བདག་འཁོར་བཅས་རྣམས། དད་པའི་ཞབས་ཏོག་བྱེད་པ་ཡི། དྲིན་ལན་ཆོས་ཀྱིས་འཇལ་བ་ཡིན། ཐུགས་དགྱེས་པར་མཛོད་ཅིག་འདིར་བྱོན་རྣམས། གསུངས་ཏེ། འོ་ད་དེ་ཚོ་གི་ཁོང་མགུར་དེ་ནང་དེ་ནི། ད་གང་ལྟར་ཁོང་ལྟ་བ་རྟོགས་ཏེ་ལྟ་བ་བཟང་ཚུལ་དང་སྒོམ་པ་བཟང་ཚུལ། དེ་ན་ཙོགས་ལ་སྤྱོད་པ་བཟང་ཚུལ། དེ་ན་ཙོགས་ལ་ད་དམ་ཚིག་སྲུང་ཚུལ། དམ་ཚིག་སྲུང་བ་དེ་བཟང་ཚུལ། དེ་ནི་གཅིག། འབྲས་བུ་གྲུབ་ཚུལ། འོ་ད་དེ་ཀུན་ཁོང་ད་མགུར་ན་གསུངས་ཏེ་འདུག་པ། དེ་ཀུན་མ་བཟང་པོ་བྱུང་ཟེར་ཏེ། འོ་ད་དེ་མི་རྒན་ང་ཡི་སྐྱིད་གླུ་ཡིན། དེ་ནི་ཁྱོད་རང་དད་པ་ཅན་ནི་སྦྱིན་བདག་གོ་ན་ངས་ཁྱོད་རང་ངོ་ནས་དེ་ནི་དྲི་བ་ཞུས་ཁ་ནས་ལན་ཡིན། ངའི་སྒྲུབ་པ་སྐུ་མཚམས་དེ་ནི་འོ་ཁ་བ་བབས་པ་སང་ཁོ་རང་རང་བཞིན་ནི་དམ་པོ། ཁ་བའི་བསྡམས་སོང་གསུངས་འདུག། དེ་ནི་ཅིག་འཚོ་བའི་ཞབས་ཏོག་དེ་ནི་མཁའ་འགྲོ་མ་འོ་ནི་བཅོས། དེ་ནི་ཆུ་ནི་ཅིག་གངས་ཆུ་འཐུང་པ་དེ་སང་གི་ལྷག་ས་ཅིག་མི་ནུག། དེ་ནི་ཅིག་ལས་ནི་ཅང་ཅོ་དགོས་མེད་པ་དེ་ནི་ཁོ་ཚོགས་བསོད་ནམས་བསགས་ཆ་རུག། འོ་ད་དེ་ཚོ་གི་སེམས་ལ་ལྟ་ཅིག་དེ་ནི་ཐམས་ཅད་མཐོང་འདུག། དམན་ས་ད་ནི་རྒྱལ་ས་ཟིན་འདུག། ད་དེ་ཀུན་ཚང་མ་བླ་མའི་དྲིན་ཡིན་ནོག་ཟེར་ཚོ་ད་དེ་ཚོ་གི་གང་ལྟར་མགུར་ན་དོན་དག་དེ་ཚོ་ཞིག་གསུངས་འདུག། དེ་ཅིག་དེ་ནི་ད་དེའི་མགུར་གསུངས་སོང་ཅིག་དེ་ནི་སྟོན་པ་ཤཱཀྱ་མགོ་ནག་ཡོད་མཁན་ཁོང་ངི་རྗེ་བཙུན་ལ་ཕྱག་ཕུལ་ཏེ། དེ་ནི་ད་ལ་ནི་ཁ་བ་ཆེན་པོ་དེས་དེ་ནི་རྗེ་བཙུན་ཉེ་རང་སྐུ་བ་ཅང་སྐྱོན་མ་ཆ་དེ་ནི་བྱོན་ཅེས་དང་དེ་ནི་ང་ཞ་སློབ་མ་འོ་ན་ང་ཞ་སློབ་མ་འོ་ཡིན་ན་ཡང་དེ་ནི་ཤེས་བྱ་ཅང་མ་ཆ། དེ་ནི་ང་དང་དཔོན་སློབ་འོ་ཞལ་འཛོམས་ཆ་ཅེས་པོ་མ་དགའ་ཚོར་ཆེན་མོ་ཞིག་བྱུང་། དེ་ནི་དེ་རིང་སྐབས་སུ་ཉེ་རང་ངི་དེ་ནི་དྲིན་ལན་དུ་ཆོས་ཀྱི་སྐྱེས་ཤིག་གནང་སོང་བ་རག་པ་དེ་ཡ་དེ་ནི་བཀའ་དྲིན་ཆེ། དེ་ནི་ང་ཞ་ད་སྐུ་སྐྱེས་ལ་སྐྱེས་ཚོགས་ད་ལོ་དེ་ནི་དགུན་ལ་རྗེ་བཙུན་མི་ལ་རས་པ་ཉེ་རང་དེ་ནི་ཐུགས་ལ་ད་ཉམས་ལེན་བཅོས་དེ་ནི་ཐུགས་ལ་ཅི་ཞིག་འཁྲུངས་ཏེ་ཡོད་ན་འོ་དེ་ཟུག་གི་དེ་ནི་ཆོས་ཤིག་སལ་ལ་ད་ཞུས་ཀྱག། དེ་ནི་རྗེ་བཙུན་སྟོན་པ་ཤཱཀྱ་མགོན་ནི་ཞུས་ལན་དེ་ཉ་མ་ད་དེ་སྦྱིན་བདག་འོ་ན་བྱོན་ཁྱེར་སོ། ཐུགས་ཉམས་ནད་ཀྱི་དེ་ནི་མདོ་དྲུག་དེ་ནི་མགུར་དེ་གསུངས་པ་མཛད་ཀྱག་ཡ་ད། ད་ཡི་མགུར་དེའང་ཙ་རིང་མོ་སོང་པ་ཉིད་ཤ་རེ་སིལ་ཏེ་ཁྱེར་ཡ་ལེ། རྗེ་གསུམ་ལྡན་བླ་མའི་ཞབས་ལ་འདུད། དེ་ནི་ངེད་ཀྱི་ཡི་མགུར་ཉན་ཟ་ནི་ཉེ་རང་ལ་ད་གོ་བ་ཙམ་ཐུབ་ལེན་ཅེས་སི་ཉེ་རང་ལ་བརྩོན་འགྲུས་མཛད་དེ་ཡ་ལེ། ཅང་གོ་བ་མི་ལེན་ཅེས་དེ་ཙམ་ཞིག་མེད་ཀྱག། ད་ཁ་ཅིག་ཁ་ཅིག་ནི་ཁོ་བརྡ་རྙིང་སོང་པ་སང་ཁོ་གོ་བ་ལེན་ཅེས་ཁག་པོ་དེ་ཡ་ལེ། འོ་དེ་མ་ནེ་མང་ཆེ་ང་དང་གོ་བ་མི་ཤེས་ཅེས་ཅང་མེད་ཀྱག། རྗེ་གསུམ་ལྡན་བླ་མའི་ཞབས་ལ་འདུད། ངས་དབེན་པ་བསྟེན་པའི་སྒོམ་ཉམས་རྣམས། དགུང་དོ་ནུབ་བཀྲ་ཤིས་གྲལ་ཁང་འདིར། ཁྱེད་སྟོན་པ་ཤཱཀྱ་མགོན་ནས་དབུ་མཛད་པའི། གདན་གང་འཛོམས་པའི་བུ་སློབ་རྣམས། སྨོན་ལམ་དག་པས་མཚམས་སྦྱར་ནས། ཡོན་བདག་རྡོར་མོ་བཟའ་ཚོ་དང་། དམ་ཚིག་ཆོས་ཀྱི་འབྲེལ་བ་ཡིས། ཁྱེད་བུ་སློབ་རྣམས་ཀྱིས་ཞུ་ཕུལ་བ། ཕ་བྱོན་གྱིས་ཆོས་ཤིག་གནང་འཚལ་སྐད། གནང་འཚལ་སྐད། དོན་དེ་ལ་ཕྱིར་ལན་འདི་སྐད་དོ། ད་ཁྱོད་ཀྱིས་འོ་ཆོས་སྐད་ལས་ཆོས་སི་སྐད་ཅིག་གཏོང་ཟེར་ར་རག། འོ་དེ་ནི་ཆོས་སི་སྐད་ད་ཡོད་ཞིག་ཡིན་གསུངས་པ། དོན་དེ་ལ་ཕྱིར་ལན་འདི་སྐད་དོ། ད་ཡིན་ནའི་ཚུར་ལ་ཆོས་བཤད་དེ་ཅི་འདུག། ང་འཁོར་བའི་ཆོས་ལ་ཡིད་འབྱུང་སྟེ། སྐྱོ་ནས་ལ་ཕྱི་གངས་ལ་ཕྱིན། དབེན་གནས་བདུད་འདུལ་ཕུག་པ་དེར། རྣལ་འབྱོར་མི་ལ་རས་པ་ངས། ཟླ་དྲུག་བསྒོམས་པའི་ཉམས་ཤར་བ། གནད་ཀྱི་མདོ་དྲུག་གླུ་རུ་ལེན། ད་ཡི་ཁོང་ངི་ད་སྒོམ་ཟ་ནེ་ཉམས་ཅི་ཅིག་ཤར། ད་དེ་ཉམས་དེ་མདོ་དྲུག་ཟེར་ན་ད་གང་ལྟར་དྲུག་ན་མདོ་ཅི་འདུག། འོ་དེ་ཉིད་ཁྱོད་རང་གླུ་ལེན་ཏེ་དེ་ནི་ཉིད་ཁྱོད་རང་ཤར་ཡིན་གསུངས་འདུག། ད་མདོ་དྲུག་དེ་ཅི་ཡིན་ཞུ་ན་ད་ཡིན་ནའི་ཐུགས་ལ་ཤར་ཏེ་ཅི་འདུག། ཕྱི་ཡི་ཡུལ་དྲུག་དཔེར་བཞག་ནས། ནང་གི་སྐྱོན་དྲུག་གཏན་ལ་འབེབས། མི་ཐར་འཆིང་བའི་སྒྲོག་དྲུག་ལ། ཐབས་ཀྱིས་གྲོལ་བའི་ལམ་དྲུག་དང་། ཀློང་དྲུག་གདེང་དུ་གྱུར་པ་ལ། ཉམས་ལ་བདེ་བ་རྣམ་དྲུག་ཤར། གླུ་དེ་རྗེས་བསྐྱར་ནས་མ་བླངས་ན། དོན་དེ་ཐུགས་སུ་མི་འབྱོན་པ། ཚིག་བརྡ་ཡིས་བཀྲོལ་ན་འདི་སྐད་ཡིན་གསུངས་པ། ད་གང་ལྟར་ཁོང་ངི་ཕྱི་ཡི་ཡུལ་དྲུག་དཔེ་བོར་ཏེ་དེ་ནི་ནང་ཡི་སྐྱོན་དྲུག་དེ་གཏན་ལ་འབེབས། དེ་ནི་མི་ཐར་བའི་འཆིང་བའི་སྒོ་དྲུག་ལ་དེ་ནི་ཐབས་ཀྱིས་གྲོལ་ཅེས་སི་དེ་ནི་ལམ་དྲུག་དེ་ཚོ་ཞིག་མཐོང་། ཀློང་དྲུག་གདེང་དུ་གྱུར་ར་ཅིག་དེ་ནི་ཉམས་ལ་བདེ་བ་རྣམ་པ་དྲུག་ཤར་གསུངས་འདུག། ད་དེ་དྲུག་པོ་དེ་ཁྱོད་རང་ངོ་ནས་དེ་ཡང་བསྐྱར་ཅིག་མ་ཟེར་ན་ཁྱོད་རང་ངོ་ནས་དེ་ཚེ་དོན་དག་ཤེས་ཅེས་མ་ཁག་སོ་ཡིན་ནོག། དེ་སོང་པ་ལ་ད་དེ་ཚེ་དོན་དག་དེ་བཀྲོལ་ཏེ་བཤད་ན་ཨི་ཟུག་ཡིན་གསུངས་འདུག། ཚིག་བརྡ་ཡིས་བཀྲོལ་ན་འདི་སྐད་ཡིན། ད་དེ་ནས་ཐུགས་ལ་ཡིན་ནོག། ཡང་ཐོགས་རྡུགས་ཡོད་ན་ནམ་མཁའ་མིན། གྲངས་ཀྱིས་ལངས་ན་ཀ་ཕྲེང་མིན། གཡོ་འགུལ་ཡོད་ན་རི་བོ་མིན། འཕྲི་སྣོན་ཡོད་ན་རྒྱ་མཚོ་མིན། ཟམ་པས་སླེབས་ན་ཆུ་བོ་མིན། གཟུང་དུ་ཡོད་ན་རྒྱ་མཚོ་མིན། དེ་ནི་ཕྱི་ཡི་དཔེ་དྲུག་ཡིན། ད་ཅི་ཕྱི་ཡི་དཔེ་དྲུག་ཟེར་གསུངས་འདུག། དཔེ་དྲུག་དེ་ཡིན་གྱི་འདུག། ཡང་གཟའ་གཏད་ཡོད་ན་ལྟ་བ་མིན། བྱིང་རྒོད་ཡོད་ན་སྒོམ་པ་མིན། བླང་དོར་ཡོད་ན་སྤྱོད་པ་མིན། རྣམ་རྟོག་ཡོད་ན་རྣལ་འབྱོར་མིན། ཤར་ནུབ་ཡོད་ན་ཡེ་ཤེས་མིན། སྐྱེ་འཆི་ཡོད་ན་སངས་རྒྱས་མིན། དེ་ནི་ནང་གི་སྐྱོན་དྲུག་ལགས། ད་དེ་ཕྱི་ཡི་དེ་ནི་ཡུལ་དྲུག་དེ་དཔེ་བོར་ཏེ་ནང་གི་སྐྱོན་དྲུག་གཏན་ལ་འབབ་སོང་ད། འོ་ད་ནང་གི་སྐྱོན་དྲུག་དེ་དེ་ཡིན་གྱི་འདུག། ཡང་ཞེ་སྡང་ཆེ་ན་དམྱལ་བའི་གྲོགས། སེར་སྣ་ཆེ་ན་ཡི་དྭགས་གྲོགས། གཏི་མུག་ཆེ་ན་བྱོལ་སོང་གྲོགས། འདོད་ཆགས་ཆེ་ན་མི་ཡི་གྲོགས། ཕྲག་དོག་ཆེ་ན་ལྷ་མིན་གྲོགས། ང་རྒྱལ་ཆེ་ན་ལྷ་ཡི་གྲོགས། འདི་མི་ཐར་འཆིང་བའི་གྲོགས་དྲུག་ལགས། དེ་གསུངས་འདུག། མི་ཐར་བ་འཆིང་བའི་གྲོགས་དྲུག་ཟེར་ད་ཅི་གོང་དུ། འོ་ད་འཆིང་བའི་གྲོགས། གྲོགས་ཟེར་ན་ང་ད་ལྕགས་སྒྲོག་ཟེར་ཅེས་མ་བསྡམ་ཅེས་ཟེར། ད་ང་ད་ཅིག་ཞེ་སྡང་བཅོས་ན་དམྱལ་བ་སྐྱེ་ཅེས་ཟེར། ད་ཅིག་གྲོགས་ཟེར་ན་དམྱལ་བའི་ནང་ང་ད་བསྡམ་ཁན་ནི་གྲོགས་ཙོགས་དེ་ལྕགས་སྒྲོག་ཙོགས་དེ་དེ་ཡིན་ཟེར་དོ། ད་དེ་ཙོགས་འོ་གྲོགས་དྲུག་དེ་དེ་ཆེ། དེ་ནས་ཡང་དད་པ་ཆེ་ན་ཐར་པའི་ལམ། མཁས་བཙུན་བསྟེན་ན་ཐར་པའི་ལམ། དམ་ཚིག་གཙང་ན་ཐར་པའི་ལམ། རི་ཁྲོད་འགྲིམས་ན་ཐར་པའི་ལམ། གཅིག་པུར་སྡོད་ན་ཐར་པའི་ལམ། སྒྲུབ་པ་བྱས་ན་ཐར་པའི་ལམ། འདི་ཐབས་ཀྱིས་འགྲོ་བའི་ལམ་དྲུག་ལགས། ད་ལམ་དྲུག་ཟེར་ཅིག་ཤད་འདོད་དེ་ཅིག། འོ་ཐབས་ལམ་དྲུག་འདི་བསྟན་གྱི་འདུག། གང་ལྟར་ཅིག་དད་པ་དང་དེ་ནི་མཁས་བཙུན་བསྟེན་ཅེས། དམ་ཚིག་གཙང་མ་སྲུང་ཅེས། རི་ཁྲོད་འགྲིམ་ཅེས། གཅིག་པུར་སྡོད་ཅེས། འོ་སྒྲུབ་པ་བཅོ་ཅེས། ད་དེ་ཀུན་ཐར་ལམ་དྲུག་ཡིན་གསུངས་འདུག། ཡང་ལྷན་ཅིག་སྐྱེས་པ་གཉུག་མའི་ཀློང་། ཕྱི་ནང་མེད་པ་རིག་པའི་ཀློང་། གསལ་འགྲིབ་མེད་པ་ཡེ་ཤེས་ཀློང་། ཁྱབ་བརྡལ་ཆེན་པོ་ཆོས་ཀྱི་ཀློང་། འཕོ་འགྱུར་མེད་པ་ཐིག་ལེའི་ཀློང་། རྒྱུན་ཆད་མེད་པ་ཉམས་ཀྱི་ཀློང་། དེ་དག་གདེང་ཅན་ཀློང་དྲུག་ལགས། ཀློང་དྲུག་ཟེར་ན་ཡང་ད་ཅི་གོང་དུ་ཅིག་བཤད་འདུག། འོ་ད་ཀློང་དྲུག་དེ་དེ་ཡིན་ཚུགས། ཡང་ལུས་ལ་གཏུམ་མོ་འབར་བས་བདེ། འོ་རླུང་རོ་རྐྱང་དུ་དེར་ཆུད་པས་བདེ། སྟོད་བྱང་ཆུབ་སེམས་ཀྱི་རྒྱུན་བབས་བདེ། སྨད་དྭངས་མའི་ཐིག་ལེ་ཁྱབ་པས་བདེ། བར་དཀར་དམར་ཐུག་ཕྲད་བརྩེ་བས་བདེ། ལུས་ཟག་མེད་བདེ་བས་ཚིམ་པས་བདེ། དེ་རྣལ་འབྱོར་ཉམས་ཀྱི་བདེ་དྲུག་ལ་ད་ཉམས་དྲུག། ཁོང་ད་དེ་ཉམས་ལེན་བཅོས་ཏེ་དེ་ཀུན་ཚང་མ་ཉམས་ལེན་བཅོས་ཏེ་དེ་ནི་ཉམས་དེ་བདེ་བ་དྲུག་ཤར་སོང་ཀྱག། བདེ་བ་དྲུག་དེ་དེ་ཡིན་ཚུགས། ད་དེ་ཡང་མང་ཆེ་གསང་སྔགས་ཀྱི་སྐད་ཆ་ཅིག་ཡིན་ནོག། ཅིག་ལུས་ལ་གཏུམ་མོ་སྒོམ་པ་སང་གཏུམ་མོ་འབར་ཏེ་ད་གཏུམ་མོ་མེ་འབར་བ་སང་དེ་སེམས་བདེ་བ་དང་། དེ་ནས་རླུང་ང་ད་རྩ་རོ་མ་དང་རྐྱང་མ་ནས་དེ་ནས་ཆ་ག་ནས་རླུང་ད་དབུ་མའམ་ད་དྷུ་ཏིར་ལ་ཆུད་པ་སང་དེ་སེམས་བདེ་བ། དེ་ནས་སྟོད་བྱང་ཆུབ་ཀྱི་སེམས་དེ་རྒྱུན་དེ་མར་བབས་པ་སང་དེ་སེམས་བདེ་བ་ཅིག། སྨད་དྭངས་མའི་ཐིག་ལེ་དེ་ཁྱབ་པ་སང་དེ་སེམས་བདེ་བ་དང་། དེ་ནས་བར་དུ་དཀར་དམར་ཐུག་ཕྲད་ཟེར་ན་ང་དང་སྙིང་གི་ཐད་ཀར་ལ་དེ་ནས་ཕ་ལས་ཐོབ་པའི་ཐིག་ལེ་དང་མ་ལས་ཐོབ་པའི་ཐིག་ལེ་གཉིས་ཐུག་སྟེ་འཕྲད་པ་སང་དེ་སེམས་བདེ་བ་དང་། དེ་ནས་ལུས་ཟག་མེད་དེ་བདེ་བས་ཚིམ་པའི་བདེ་བ་དང་། འོ་ད་དེ་ཀུན་ད་ང་ལྟར་བདེ་བ་དྲུག་ཉམས་ཀྱི་བདེ་བ་དྲུག་ཟེར་ན་དེ་ཡིན་གསུངས་འདུག། ད་གནད་ཀྱི་འདུ་དྲུག་དོན་གྱི་གླུ། ཟླ་དྲུག་སྒོམ་པའི་ཉམས་མྱོང་འདི། དེ་ནི་ཁྱེད་བུ་སློབ་ཚོགས་པའི་དགའ་སྟོན་མཛོད། ལར་མི་དགའ་བ་ཚོགས་པ་ད་རེས་ཙམ། ཆང་བདུད་རྩི་འཐུང་བ་ཀུན་ཀྱང་མཉེས། མི་རྒན་གླུ་རྒན་ལེན་པ་དེ། ཁྱེད་བུ་སློབ་རྣམས་ཀྱི་ངོ་མ་ཆོག། ད་རེས་ཀྱི་ཆོས་སྐྱེས་དེ་ལ་མཛོད་ཟེར་ཏེ། ད་རེས་ཀྱི་སྐྱེས་ཚོགས་ཏེ་ང་དང་གིཕ་ཚོགས་ཏེ་འོ་དེ་ཡིན། དེ་ཆོས་ཐུགས་དགྱེས་པར་བཀྲ་ཤིས་ཆོས་ལ་འབུངས། ལས་དག་པའི་སྨོན་ལམ་འགྲུབ་པར་ཤོག་གསུངས་ཏེ། འོ་ད་དེ་ད་གང་ལྟར་ཁོང་མགུར་དེ་ད་དེ་སྦྱིན་བདག་དང་དེ་ནི་སློབ་མ་འོ་ན་སྐྱེས་ཚོགས་ད་ཁོང་ད་ང་དང་ཅིག་མི་ཅིག་ལེབ་ཅིག་སྐྱེས་བཏང་ནོག་པ། ང་དང་མི་ཡང་ད་ཁོང་ཡི་སྐྱེས་དེ་ཆོས་སྐྱེས་ཆོས་སི་སྐྱེས་ཟེར་བ་ཟུག་ཅིག་སལ་ཀྱག་ཡ། དེ་ཚོ་གསུངས་པ་སང་དེ་ནི་ཤིན་དོར་མོ་ཟེར་མཁན་ནི་དེ་སྦྱིན་བདག་དེ་ཟེར། ད་རྗེ་བཙུན་རིན་པོ་ཆེ་ཉེ་རང་ནི་དུས་གསུམ་སངས་རྒྱས་ལྟ་བུ་དང་། དུས་གསུམ་སངས་རྒྱས་ལྟ་བུ་བཞུགས་ཏེ་འདུག། ད་ཉེ་རང་ལྟ་བུ། ཉེ་རང་ལྟ་བུ་ཞིག་དེ་ནི་མཇལ་ན་ཡང་ཞབས་ཏོག་ཅོ་ཅེས་དང་། དེ་ནི་ཉེ་རང་ཅིག་གི་ཞབས་ཕྱི། ཉེ་རང་ད་ ཉེ་རང་མཉམ་པོ་ཡོངས་ཏེ་དེ་ནི་ཉེ་རང་ཞབས་ཕྱི་ཞུ་ཅེས་ཞུས་ཏེ་དེ་ནི་ཅིག་ཆོས་ཅོ་ཅེས་དེ་ཟུག་ད་འོང་བ་མོ་ར་ལ། དེ་ནི་ཅིག་ང་ཞེ་ཅིག་དེ་སེ་མོས་པོ་ཙམ་ཡང་མི་ཅོ་ཅེས་པོ་དེ་ནི་ང་ཞ་མ་ནི་ཅིག་དུད་འགྲོ་སང་དེ་ནི་ཅིག་གླེན་པ་དུད་འགྲོ་སང་ལྐུགས་པ་སོང་ཞིག་འདུག་ཞུས་ཀྱག། ཞུས་པ་ད་རྗེ་བཙུན་ཁོང་ངི་འོ་ད་ང་ལ་འདི་ད་ཁྱོད་རང་ངོ་ནས་མོས་པ་མ་ཅོས་ན་ཡང་ཅང་ཁྱད་པར་མེད་ཀྱག་ག་ལ། ཁྱོད་རང་མོས་པ་མ་ཅོས་ད་དུང་མ་ཅོས་ན་ཅང་ཁྱད་པར་མེད་ཀྱག། ཡིན་ན་ཡང་དེ་ནི་མི་ལུས་རིན་པོ་ཆེ་ཐོབ། དེ་ཐོབ་པ་ཙམ་མ་ཡིན་པ་དེ་ནི་ཅིག་གི་སངས་རྒྱས་སི་བསྟན་པ་དར་བའི་དུས་ལ་དེ་ནི་མི་ལུས་རིན་པོ་ཆེ་ཐོབ་སྟེ་དེ་ནི་ང་དང་ཆོས་ཤིག་མ་ཅོས་ན་དེ་ནི་དེ་སང་གླེན་པ་ཞིག་དེ་སང་ལྐུགས་པ་ཞིག་མ་ནི་མེད་ཀྱག་གསུངས་ཏེ་དེ་ནི་ཡང་མགུར་ཞིག་གསུང་བ་མཛད་ཀྱག། ད་དེ་མགུར་དེ་ཐོ་རེ་ང་དང་ཡང་ཞུན། དེ་ནི་ཡི་གེ་དེ་རིང་མཚམས་བོར་ལ་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག་གསུངས་པ་ནང་བཞིན་འམ། ཡང་ན་ཅིག་དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། ཟེར་ཙོགས་ལ་དེ་ནི་ང་དང་ཅིག་དུས་གསུམ་པའི་སངས་རྒྱས་བཅོམ་ལྡན་འདས་རྣམས་ཀྱིས་དེ་ནི་ག་ཟུག་གི་བསྔོ་བ་མཛད་ད་ལ། དགེ་བའི་རྩ་བ་ག་ཟུག་གི་བསྔོ་བ་མཛད། འོ་དེ་ཙོགས་སེ་དེ་ནི་ངའི་དགེ་བའི་རྩ་བ་དེ་ཡང་ཡོངས་སུ་བསྔོ་བར་བགྱིའོ་བསམ་སྟེ། འོ་ད་དེ་ཙོགས་ཀྱི་བསྔོ་བ་མཛད་ཡ་ཇུ།